ना अरे घर भीतर कुड़िया भीतर समस्ते भर्ती होती से जो जानवे श्रावणी बेदी बरफ छाड़ी कड़े चली जाइए मरण ठार जंत्रणा बेसी बढ़ी अरे किए उत्तर दबा से मुझे बापा जहाँ कह तुम्हें कह कहीं कहीपरबनी तथे प्रथम मना कर भौणी की गेला कर मुंडे बसाना एवं फल पाइलु तो बेदी बरफ छाड़ी से कड़े चली जाइए बापा तुम गोड़ तले पड़ी भला टे चुप हो जा पागल ମୁଁ ଆପଣଙ୍କୁ ଭରସାରେ କହୁଛି ଆପଣ ଏଇଠି ଠିଆ ହେଇକି ମୋ ସହିତ ଗପୁଛନ୍ତି ଆଜ୍ଞା କଥା କ'ଣ କି ନନା ଭାରି ବ୍ୟସ୍ତ ହେଲେଣି ସେ ଆପଣ ଜଲ୍ଦି ଆପଣ ବେଦିକି ପଠାନ୍ତୁ ହାତ ଗଣ୍ଠି ପଡ଼ିଗଲା ଆମେ ଆମ ଗାଁକୁ ବାହାରିଛୁ ହଁ ମାନବ ବାବୁ ମତେ କିଛି ସମୟ ଦିଅ ମୁଁ ସବୁ ଠିକ କରିଦେବି ହଁ ସବୁ ଠିକ କରିଦେବେ ମାନେ ନାଇଁ ମାନବ ବାବୁ କଥା କ'ଣ କି ନାଇଁ ଇଏ ମୋ ଝିଅ ମୋ ସାବଳ ବାପା ଆମ ଦୁର୍ବଳତା ତାକୁ ଜଣେଇବ ହଁ ସେମାନେ ଆମକୁ ଖରାପ ଭାବିବେ ତା ମାନେ ଏମିତି କିଛି କଥା ଅଛି ଆପଣଙ୍କ ଭଉଣୀକି ଆମେ ଖରାପ ବୋଲି ଆପଣମାନେ ଆମକୁ ଜଣେଇବେନି ନାଇଁ ନାଇଁ ମାନବ ବାବୁ ସେ କଥା ନୁହେଁ ଯେ ମୋ ଭଉଣୀକି ମୁଁ ବହୁତ ଭଲ ପାଏ ତ ବାହି ଶାଶୁଘରକୁ ଚାଲିଯିବ ବାପା ସେଇ କଥା କହିକି ମତେ ବୁଝଉଥିଲେ ତୁ କନ୍ଦା କଥା କରିବୁନି ଆପଣଙ୍କୁ ଯେତେବେଳେ ଇଚ୍ଛା ହବ ଆପଣଙ୍କ ଗାଁକୁ ଯାଇକି ଆମ ଘର ଆଡ଼େ ବୁଲି ଆସିବେ ହଁ ତମେ ଚାଲ ମୁଁ ବେଦି ପାଖକୁ ତାକୁ ନେଇକି ଯାଉ ଜଲ୍ଦି ଆସନ୍ତୁ ରାତି ପାଇଲେ ଗୁରୁବାର ହେଇଯିବ ଆସୁଛି ମୁଁ ସାର୍ ହଁ ଯା ଏ ସୁଦେଶ ଆରେ କେତେ ମିଛ କହିବୁ କେତେ ଭଉଣୀର ଦୋଷଟାକୁ ଲୁଚେଇ ରଖିବୁ କାଲି ସକାଳେ ସମସ୍ତେ ଯେତେବେଳେ ସବୁ କଥା ଜାଣିଯିବେ ସେତେବେଳେ ତୁ କଣ କରିବୁ ସେତେବେଳକୁ ମୁଁ ଆଉ ଏ ଦୁନିଆରେ ନଥିବି ବାପା तू जो भागी पड़ू तारे मत सांत्वना दब किए बुझे सुझे ए बोरिया के बुढ़ा को बंचे रखिब किए बापा जाऊँगी सब सत कथा कहीदेवी बड़ को फेर देवी तुम मुंड खराब हो गलानी तुम्हें आम दुर्बलता जाई लोक मान जड़ेब तापर आम मुंड उठे बाट चली पारि बापा तुम्हें घरे चुपचाप बस जहाँ करने कथा मुझे तुमको जदि कहीं पचार तुम्हें कह मुझे जाने रे मो पु को पचार जा जाओ घर भर को जाओ भगवान कौन कर भूमि तुम्हें ये कन्या बेसर एठिक आसवाटा जमा ठीक है जो पिलाटा तुमको बा हम बोली बेदी ऊपर अपेक्षा करछि ता अवस्था कौन हम कहा कथा चिंता करी मो प्रेम को भूल पारिबिनी मो तुमको घर पाए मो तुमको बा हो बाबा ए भूमि हां बा घर हबो मो भौणी पाई आसतिबा बरु को तमे ही बा हबो मारो भूमि मारो अरे तुमको गोटे भूल प्रस्ताव देछि ना मोर तो मारो खाइबा दरकार मारो मते मारो तम भौणी आसुवा बर को मत बाहा कहूच प्लीज प्लीज सुदेश तमे मत एने कंदे मारनी तमे भी मत आउ कंदाओनी अरे मो भौणी रो बर बेदी ऊपर बसिची हेले घरे श्रावणी नाही ये कथा अवश्य कहीं जानी ना भूमि
ତମେ ଖାଲି ଓଢଣୀ ତଳେ ମୁହଁ ଲୁଚେଇ ବେଦୀ ଉପରକୁ ଚାଲ, ଆଉ ଯାହା ହବ ମୁଁ ସମ୍ଭାଳି ନେବି। ମତେ ତମେ ବଞ୍ଚେଇ ଦିଅ ଭୂମି, ଏ ବିପଦରୁ ବଞ୍ଚେଇ ଦିଅ। ବା ଏ ସ୍ୱାର୍ଥପର ଦୁନିଆ ବା। ମଣିଷ ଏଠି ନିଜ ସ୍ୱାର୍ଥ ପାଇଁ ଅନ୍ୟର ଖୁସିକୁ ଜୋର କରି ଛଡ଼େଇ ଆଣେ। ନିଜ ଭଉଣୀର ଭୁଲ ପାଇଁ ପ୍ରେମିକାକୁ ଏଠି ବିନା ଦୋଷରେ ଫାଶୀ ଖୁଣ୍ଟରେ ଝୁଲାଇ ଦିଏ। ମୁଁ ଏ କୁଆରୀ ବେଶରେ ଆଉ କାହା ବେଦୀରେ ବସେ, ମୋର ଏ କୁଆରୀ ମଥାରେ ଆଉ କାହା ହାତରୁ ସିନ୍ଦୁର ପିନ୍ଧେ। ତମେ ସହିପାରିବ ତ? ଆରେ ନିର୍ଲଜ ପ୍ରେମିକ ମୁଁ, ପ୍ରେମିକାକୁ ଅନ୍ୟ କାହା ସହିତ ବାହା ଦେବାକୁ କହୁଛି। ଏ ଭୂମି, ଏ କଥା କେହି ଜାଣି ନାହାନ୍ତି। ଆଉ ଯଦି ସମସ୍ତେ ଜାଣିଯିବେ, ମୋ ବାପା ସ୍ୱାଭିମାନୀ ଲୋକ, ସେ ଆତ୍ମହତ୍ୟା କରିଦେବେ। ଭୂମି, ଏ ମହାବିପଦରୁ ମତେ ବଞ୍ଚେଇ ଦିଅ। ତମ ଗର୍ତ୍ତରେ ପଡୁଛି ଭୂମି, ମତେ ବଞ୍ଚେଇ ଦିଅ। वाह वाह स्वदेश भाई वाह। ए ना, ये तम भली भाई को आउ तुम भाई पणिया को मु कोटि नमस्कार जनाऊँगी भाई। मु सब कथा शुणी सारी भाई, और सब कथा शुणी सारा पर तुम असहायता को मु ठीक बुझी पारुची। मानव बाबू, भूमिका देवी मो बो को जम डाकर आसलानी, पितर कथा नुआ बो को देखियो बोली केते आशा बांधिकी बसिची। କିନ୍ତୁ ମୁଁ କଣ କରିପାରିବି? तमे मो संभ भाई की भाई आम घर को जीव मशाणी जीव को समझौते मो बो बाटी टिकिए निर्माण पानी दब। ଆଉ ନିଜେ ବଞ୍ଚି ଆମ ସମସ୍ତଙ୍କୁ ବଞ୍ଚେଇବ। हाँ भूमिका देवी, मनीष बेले बेले अन्य आखिर लुह पोछा जाई निज आखि लुह कथा भूली जाए। आउ बेले बेले अन्य उठे हस देखा निज आखिर लुणिया लुह को पी जाए। ठीक सेमती त्यागर जीवंत प्रतिमा ही तुम ठिया हम भावी चिंती निष्पत्ति भूमिका देवी। तुम निष्पत्ति दी दिना जीवन निर्भर करे। गोटे पटे मो बोर जीवन, आउ गोटे पटे गोटे भाई असहायता। ମୁଁ ଆଶା କରିବି ତମେ ଠିକ ନିଷ୍ପତ୍ତି ନେବ। ତା ନହେଲେ ଦିଟା ଜୀବନ ଚାଲିଯିବ ଭୂମିକା ଦେବି, ଦିଟା ଜୀବନ ଚାଲିଯିବ। ମାନବ ବାବୁ, କାହିଁକି ମୋତେ କୃଷ୍ଣ ଚୂଡ଼ା ଗଛ ପରେ ଜନ୍ମ ଦଉଥିଲ? ବୈଶାଖର ତତନ ଖରାକୁ ନିଜ ମୁଣ୍ଡରେ ସହି ରଙ୍ଗ ବେରଙ୍ଗର ଫୁଲ ଫୁଟେଇବି। ଦେଖାଳ ହାରିକ ମନ ମରିବା ପାଇଁ ସୂର୍ଯ୍ୟ ଦେବତାଙ୍କ ଶିକାର ହେବି। ନାଇଁ ନାଇଁ ସୁରେଶ, ମୁଁ ପାରିବିନି। ମୁଁ ତମ କଥା ରଖିପାରିବିନି। ଏ ଭୂମି, ତମେ ପରା ମତେ ଭଲ ପାଉଥିଲ, ଆଉ କଥା ଦେଇଥିଲ ସୁଖରେ ଦୁଃଖରେ ତମ ହାତ କେବେ ଛାଡ଼ିବିନି। ଆରେ ଆଜି ମୁଁ ମଝି ଦରିଆରେ ଭାସି ଯାଉଛି, ଆଉ ତମେ କୋଳରେ ଠିଆ ହେଇ ଦେଖୁଛ। ଏ ମହାବିପଦରୁ ତମେ ହିଁ ମତେ ବଞ୍ଚେଇ ପାରିବ। ଓ, ତମେ ମତେ ଭଲ ପାଉଥିଲ, ଭୁଲିଯାଅ। আরে ভাই ভৌণীর পবিত্র সম্পর্ক আজিঠু তুমি মো ভৌণী হইଯିବ। আর তোমার ভিতরে গোটে ভাইর মমতা বড়া হৃদয় মু খোঁজিবি। মনা করনি ভূমি, রাজি যাও তুমি। ନାଇଁ ନାଇଁ ସୁରେଶ, ମୁଁ ପାରିବିନି। ମୁଁ ତମ କଥା ରଖିପାରିବିନି। ভূমি শুণ, ভূমি ভূমি, এইটা যদি তোমার শেষ কথা, তাহলে মোর भी শেষ কথা শুনি নিও। এ কথা সমস্তে জানি যা পরে মো বাপা আত্মহত্যা করি মরিবে, আর মো ছখন্ডি কাঠরে মশাইকি ଯିବି। ଆଉ ସେତେବେଳେ ତମେ ଯେତେ ଖୋଜିଲେ ବି ଏ ସ୍ୱଦେଶକୁ ତମେ ପାଇବନି ଭୂମି। ଆଉ ପାଇବନି ତମେ।
ଆଜିଠୁ ସମ୍ପର୍କ ବଦଳିଯିବ। ତମେ ମୋ ଭଉଣୀ ହେଇଯିବ, ମୁଁ ହେଇଯିବି ତମ ଭାଇ। ଆରେ ଏ ଦୁନିଆରେ ଯେତେ ସମ୍ପର୍କ ଅଛି, ଭାଇ ଭଉଣୀର ସମ୍ପର୍କ ସବୁଠୁ ଉର୍ଦ୍ଧ୍ୱରେ। ଆସ ଭୂମି, ମୁଁ ତମକୁ ନିଜ ହାତରେ କନ୍ୟା ବେଶରେ ସଜେଇ ଦେବି। Baliyo